ସେ। ଆରେ କୁଆ ବୋଲୁଛି କୋଇଲି ମୁଁ ହେବି, ଆମ୍ବ ଡାଲେ ବସି ଦେଲେ। କୁଆ ବୋଲୁଛି କୋଇଲି ମୁଁ ହେବି, ଆମ୍ବ ଡାଲେ ବସି ଦେଲେ। ହଂସ ଚାଲି ଚାଲିବ କି ହେଲେ? ଏ ପିଲେ, ପିଲାମାନେ ବୋ। ଆରେ ହଂସର ଚାଲି ଚାଲିବ କି ହେଲେ? ହରି ଚଟିଆ ଯେତେ ଉତୁଇଲେ। ବାବୁରେ, ହଁ। କୁଆର ବର୍ଣ୍ଣ ହେଲା କଲା। ହଁ। ଏବଂ କୋଇଲିର ମଧ୍ୟ ବର୍ଣ୍ଣ ହେଲା କଲା। କିନ୍ତୁ କୁଆ ଅଲଗା ଜାଗାରେ ରହେସି ଏବଂ କୋଇଲିର ମଧ୍ୟ ଅଲଗା ଜାଗାରେ ଅଛେ। ହଁ, ହଁ। କିନ୍ତୁ କୋଇଲି ଯେତେବେଲେ ବସନ୍ତ ଋତୁରେ ରାବୁଥିସି, ହଁ। ତାର ଗୁଟେ ମାଧୁର୍ଯ୍ୟ ଥିସି। ହଁ। क्या बात! କୁଆ ବାଗିର୍ ନା ରାବୁଥିବ, କା। ହଁ। ହଁ, ହଁ। ପ୍ରଭୁ ତୁମେ ମିଛ କହିଲ। ହଉଛେ ଗୀତ ଭାଇ। ଆରେ କୁଆ ବୋଲୁଛି କୋଇଲି ମୁଁ ହେବି, ଆମ୍ବ ଡାଲେ ବସି ଦେଲେ। ହଁ। ହଂସର ଚାଲି ଚାଲିବ କି ହେଲେ, ଚଟିଆ ଯେତେ ଉତ୍କିଲେ। ବୁଝିଲେ? ବାବୁ, ରାଜହଂସ ଯଦି ବି ଚାଲୁଥିବା, ହଁ। ଗାଁ ଖୁଲି, ହଁ, ହଁ। ସେଟା ଗୁଟେ ସୁନ୍ଦର ଲାଗୁଥିସି। ହଁ। ହେଲେ ଚଟିଆ ଡେଗୁଥିସି ଯେ ସୁନ୍ଦର ଲାଗ୍ସି ରେ ମୋର୍ ଭାଇ? ହଁ। ଭାଇ, ତମେ କହେଲ ଗୌରାଙ୍ଗ ଜନ୍ମ ଗାଏଲ, ଭଲ୍ କଥା। ହଁ। ନବଦ୍ୱୀପର, ନଅଟା ଦୀପର ବର୍ଣ୍ଣନା କରି ପାରଲ ଭାଇ? ହଁ। ରୁଦ୍ର, ହଁ। ଉଲଗ୍ନ, କାଁ କାଣା ବୋଲଛ କାଇଁ ନବଦ୍ୱୀପର ନା? ହଁ, ହଁ। ନୀଳାମ୍ବର ଚକ୍ରବର୍ତ୍ତୀ ଯେତେବେଲେ ଗଣିଲେ, ହଁ। କାଁ ବୋଲିକିରି ଗଣିଥିଲେ? କାଁ ବୋଲି? ହଁ? ହଁ। ଏ ବାବୁ। ମୁଇଁ ତତେ ମଝି ଡିଷ୍ଟର୍ବ ନା କରେ। ହଁ। ତତେ ଯେତେବେଲେ ଅଥା ଅଥା ବାଗି ଲାଗବା ମତେ କହେବୁ, ତେଥର ମୁଇଁ ମାଇକ୍ ଧରମି। ହଁ। ଆର୍ କେତେ ହଁ ହଁ କରୁଥିମି। ହଁ, ହଁ କରୁଥିମି। ତ ବାବୁ, ହଁ। ଆସବା ଏ ପିଲେ। ଓ। ପିଲାମାନେ ବୋ। ଓ। ହାୟ ରେ ଅସୁର ପିଲା। ହେ ଟିଙ୍ଗାଲି ହେଲୁ ଯେ କାଣା ହେଲା? ଆରେ ଅସୁର ପିଲା, ଟିଙ୍ଗାଲି ହେଲୁ ଯେ କାଣା ହେଲା? ହେ ତୋର ମାନ ମହତ ସବୁ ଗଲା, ହେ ତୋର ଇଜ୍ଜତ ମହତ ସରିଗଲା। ଏ ପିଲା, ଆମର ବାବୁ ଗୁରୁ, ହଁ। କେନ୍ ଜିନିଷଟାକେ ରାଗ ହଉଛନ୍ ଜାନିଛୁ? ହଁ, କାଣା? ଯାର୍ ଘରେ କଲର ଟିଭି ନା ଥାଏ, ଦେଖବୁ ପିଲା, ସେ କଲର ଟିଭି ନା ଦେଖବ, ଆଖି ଚିପରା ହେବା ବଲବା। ହଁ। ତ ନୁ ନା ନ କିନି ସେ ଜିନିଷ। ହଁ। ଭାଇ, ସମ୍ମାନ ଦେଲେ ସମ୍ମାନ ମିଲେ। ମିଲେ। ବେଶ। ଇଟା ମୁଇଁ ନା କହବା। ହଁ। ତମେ ଯେନ୍ ମତେ ବୋଲଛ, ମୁଇଁ ନରେନ୍ଦ୍ର ଗୁରୁକେ ପଚରେଇ ଦେଖ। ହଁ। ତମେ ତ ନରେନ୍ଦ୍ର ଦାସେ ବୋଲୁଛ ହୋ। ହଁ। ମଣ୍ଡଳୀ ଆଗରେ କାହାକେ କେନ୍ତା ସମ୍ମାନ ଦେସନ୍ ତମକୁ ପହଲା ଜଣା ଅଛେ? ବେଶ। ତୁଇ ଯେତେବେଲେ ଆମର୍ ଗାଁକେ କୀର୍ତ୍ତନ ନାଚି ଯାଇଥିଲୁ ଭାଇ, ହେ ଟାଇମକେ ମୁଇଁ ତୋର୍ ବେଲେ ହାଫ ପ୍ୟାଣ୍ଟ ପିନ୍ଧିକିରି ତୋତେ କୀର୍ତ୍ତନ ଦେଖୁଥିଲି ଭାବ। ହଁ। ଆଏଜ୍ ତୋର୍ ସାଙ୍ଗେ କୀର୍ତ୍ତନ କରୁଛେଁ। ହଁ। ହେଥିରୁ ବଡ଼ ଗୌରବର କଥା ଆର୍ କାଣା ଅଛେ ବୋ? କିଛି ନାଇନ। ବେଲେ ତୋର୍ ହିସାବେ ମୁଇଁ ଘୋଡ଼ା ଦୁଇ ପଟ ଘିନମି ଆର୍ ଘୋଡ଼ା ଥି ବସିକରି ଆମେ ଗାଁ ତୋର୍ ସାଙ୍ଗେ କୀର୍ତ୍ତନ କରମି ଯେ। ହଁ। ତୁଇ ହେନ୍ତା କଥା ନା କହୁଛୁ? ହଁ। ନରେନ୍ଦ୍ର ମୋର୍ ଦାସେ ଆଏ। ହଁ। ତୋର୍ ଭଞ୍ଜା ହେଇଥାଉ ନି ଯେ, ମୋର୍ ଜାନବାର କାଣା ଅଛେ ସେ? ହଁ। ମୋର୍ କିନ୍ତୁ ଗୁରୁ ଆଏ। ହଁ। ଗୁରୁକେ ଗୁରୁ ସମ୍ମାନ ଦେବାରଟା ହଉଛେ ଆମର୍ ଧର୍ମ। ହଁ। ଆମେ ଜଣେକେ ଯଦି ସମ୍ମାନ ଦେଇ ନା ପାରମା, କାହାରନୁ ସମ୍ମାନ ପାଇବାରକେ ଚେଷ୍ଟା ନା କରବୁ ଭାଇ। ହଁ। ପହଲା ସମ୍ମାନ ଦେବାରକେ ଚେଷ୍ଟା କର, ବେଶ। ତାରପରେ ସମ୍ମାନ ପାଇବାରକେ ଆଶା କରବୁ। ହଁ। କାଣା କନକନଉଛେ କାଁ ବଏଲି ଯେ, ତାରାକେ ପଚରାମା ବୋଲଛେ। ହଁ। ହରେ ଭକୁଆ, ଆମେ ଇଟା ହଉଛେ ରଙ୍ଗୀନ କୀର୍ତ୍ତନ, ପାଞ୍ଚଟା ଜିନିଷକେ ମିଶେଇକିରି ଯଦି କର୍ମା, ହଁ। ପାଞ୍ଚ ଲୋକକୁ ମଜା ଲାଗବା। ମଜା ଲାଗବା। ପାଞ୍ଚଟା ମନ 25ଟା ପରକୁତି ବୋଲସନ୍। ହଁ। ତୁଇ ବଏଲୁ ମତେ ମୃଦଙ୍ଗର ସାତ୍ବିକ ଲକ୍ଷଣ କେନ୍ଟା? ହଁ। ମୁଇଁ ତାତି ଧୋତେ ଚାଟ ନା ବଏଲି, ତୁଇ ନୁହେଁ ସେ ବଏଲୁ। ଏତ୍କି ଲୋକ ଅଛନ୍ ଇନୁ, ପଚରା ତ ତାର ସତ୍ଟା କେନ୍ଟା ତୁଇ କହେଲୁ ନ କାଏଁ ଯେ? ପଚରା ବୋ ଭାଇ, ପଚରା। ହଁ, ହଁ। କହେଲୁ ନ, କହେଲା ନ ଆଜ୍ଞା। କିଏ କିଏ ଶୁନଲେ କେଁ କହିଛେ? କହିଛେ ଆଜ୍ଞା। ହେଲା? ଏ ବାବୁ, କହେଲା। ଯା ତୁଇ ପଚରା ବୁଝା, ତୋର ବନ୍ଧୁ ବାନ୍ଧବ ହେଇଥିବେ। ମତେ କାଁ ପଚରା ବୁଝା। ଏ ପିଲେ, ଏ ଦେଖ, ଦେଖ, ଦେଖ। ହଁ, ମୁଇଁ ପରେ ଗାଡ଼ିକେ ଯାଇଥିଲି। ହଁ। ତମେ କେନ୍ ବସ୍‌କେ ଯାଉଛ କେଁ ବୋ? ହଁ। ନା ବୁଝଲୁ? ହଁ। ଓଲା ମର୍ଦି ଅଛେ, ସେ ପଛାନେ ଗୁଟେ ଯାଉଛେ ଖାଲି। ହଁ। ଏ ମର୍ଦି ବସ୍। ହେଟା କହବାର କଥା ରେ ବାବୁ। ହଁ। ଯେନ୍ ଜିନିଷଟା ଭିତରେ କରି ନା ପାରୁ, ସେଟା ଆର୍ ଆମେ ବାହାରେ କରି ପାରମା କେଁ? ନାଇଁ। ହେ ବାହାରେ ଯେନ୍ ଜିନିଷଟା କରୁଛୁ, ଏତ୍କି ଲୋକର ଆଗରେ କହିଲେ ମାଡ଼ ମୁଲେଇ କରି ଏଟା ଖାଇବାର ହିସାବରେ ରହିଲା। ହଁ। ହଁ, ହଁ। ଏତ୍କି ହିସାବେ ଯଦି ଆମେ ହେ ବ୍ୟବସ୍ଥା ମାନେ ଇନୁ କର୍ମା, ବେଲେ ଏଟା ପାତାଳକଣ୍ଟା ପଟାଲା ବାଗି ହେବା କି ନି ଟୋକାନଟା। ହଁ। ତ ମୋର୍ କହବାର ଅର୍ଥ ହଉଛେ ପିଲା, କିଏ କେନ୍‌କେ ଗଲା ଯେ ନା ଘାଟି ହୋ, କୀର୍ତ୍ତନ ଜମ କରୁ ଆଜ୍ଞା ମାନେ ଅଛନ୍। ତ ବାବୁ, ଏ ପିଲେ, ମୋର୍ ଭାଇକେ ଗୁଟେ ଜିନିଷ ବୁଝେଇ ନେବାର୍ ଲାଗି ଚାହୁଁଛେଁ ଯେ ନୀଳାମ୍ବର ଚକ୍ରବର୍ତ୍ତୀ କାଣା କରିଥିଲେ? ହଁ। ଆରେ ରାମ ତାରି କୃଷ୍ଣ ତାରି ଆଠରେ ରଖିଲେ ହରି। ରାମ ତାରି କୃଷ୍ଣ ତାରି ଆଠରେ ରଖିଲେ ହରି। 13 ନାମ ରଖିଥିଲି ଲେଖେ ଭୂମିରେ, 13 ନାମ ରଖିଥିଲି ରଖେ ଭୂମିରେ, 13 ନାମ ରଖିଥିଲି ରଖେ ଭୂମିରେ। ରାମ ତାରି କୃଷ୍ଣ ତାରି ଆଠରେ ରଖିଲେ ହରି। ଆଠରେ ରଖିଲେ ହରି। 13 ନାମ ରଖିଥିଲି ଲେଖିଲେ ଭୂମିରେ। ତିନି ଲେଖିଲେ ଭୂମିରେ। ବେଶ, ବେଶ। ନୀଳାମ୍ବର ଚକ୍ରବର୍ତ୍ତୀ ଯେନ୍ ଥିଲେ ଗଣଲେ ତିନିଟା ଗାର୍ କାଟିଥିଲେ, ସେ ତିନିଟା ଗାର୍ କାଁ କାଣା? ହଁ। ଏବଂ ମହା ମୁସ୍କିଲ କଥା, ମୋର୍ ଡାହାଣ ପାଲିଆ କ୍ୟାପ୍ଟେନ ଭାଇସ୍ କ୍ୟାପ୍ଟେନ ରେ। ହଁ। ମୁଇଁ ଯେନ୍ଟା ଛାଡ଼ି ନେମି ସେଟା ସେ କହେବା। ହଁ। ଯେନ୍ ତିନିଟା ଗାର୍ କାଟିଥିଲେ, ହଁ, ନୀଳାମ୍ବର ଚକ୍ରବର୍ତ୍ତୀ, ସେ ତିନିଟା ଗାର୍ କାଁ କାଣା? ହଁ। ଲେଖିଥିଲେ। ହଁ। ଶିକ୍ଷା, ଭଲ୍ ଶିକ୍ଷା ଦଉଛନ୍ ନି କେଁ? ହଁ। ଯେନ୍ ଶିକ୍ଷା ଏନ୍ତେ। ଏ ପିଲେ, ହଁ। ଆସବା ଆଜ୍ଞା ମାନଙ୍କର ଗୁଟେ ଗୁଟେ ଫରମାସ ଅଛେ। ହଁ। ଗୀତ ଗୁଟେ ଗୁଟେ ଆବା, କେନ୍ତା ବଦରେ? ହଁ। ଆସବା। ଗୋପ ଛାଡ଼ି କଲା କାହ୍ନୁ ଚାଲି ଯାଇଛି, ସିନ୍ଦୁର ପିନ୍ଧିଲେ ରାଧା ହାତ ଥରୁଛି। ଗୋପ ଛାଡ଼ି କଲା କାହ୍ନୁ ଚାଲି ଯାଇଛି, ସିନ୍ଦୁର ପିନ୍ଧିଲେ ରାଧା ହାତ ଥରୁଛି। ସୁହାଗ ସିନ୍ଧୁରେ କାହ୍ନୁ ଦିଶି ଯାଏ କି? ସିନ୍ଦୁର ନାଉଛି ରାଧା ଆଇନା ଦେଖି, ରାଧା ଆଇନା ଦେଖି। ସିନ୍ଦୁର ନାଉଛି ରାଧା ଆଇନା ଦେଖି, ରାଧା ଆଇନା ଦେଖି। ବାବୁରେ, କୃଷ୍ଣ ଗୋପପୁର ଛାଡ଼ି ପଲେଇ ଯାଇଛନ୍। ହଁ। ତ ରାଧା ନିଜେ ନିଜେ ସଜେଇ ହଉଛନ୍, କହୁଛନ୍ କାଁ ବୋଲିକରି। ଗୁଟେ ଗୁଟେ ଭଲ୍ ଗୀତ ମାନେ ଦେମା। ଇଟା ହଉଛେ ଉଦଣ୍ଡିଆ ଗାଁ। ଆମର ଖାଲି ଉପର ପରାରେ ରାଜକୁମାର ଆମର ଗାହକ ବୋଲିକରି ପାର୍ଟିଟେ ନାଇନ। ହଁ। ଆମର ତଲି ପରାରେ ବି ପାର୍ଟିଟେ ଅଛନ୍, ଯେନ୍ଟା କି ଭଲ୍ ପାର୍ଟିଟେ ଅଛନ୍, ଆମର ସୀତାରାମ ଗାହକ ଏବଂ ଲୁଡୁ ବାହକ। ହଁ। ସେଟା ବି ଡ୍ୟାନ୍ସର ପାର୍ଟି। ତମେ ଜାନିଛ, ହେତ୍କି ବେଲକେ ତମେ କୀର୍ତ୍ତନ ନା କରୁଥି, ବୋଲାରୋ ସାଙ୍ଗେ ବଜଉଥିଲ ଦାଦା। ତମେ ବରିକେଲ ଓ ଲେଣ୍ଡା ଯେତେବେଲେ କୀର୍ତ୍ତନ କରୁଥିଲେ, ତମେ ଖାଲି ବୋଲାରଙ୍ଗା ସାଙ୍ଗେ ପଛାଡ଼େ ବଜେଇ ଯାଉଥିଲ। ହେ ସୀତାରାମ ଗାହକ ବିଲ୍ ଥିଲେ ଆମର, ରାଜକୁମାର ଗାହକ ବିଲ୍ ଥିଲେ। ତମେ ଏଭର ଏଭର କହୁଛ, ନା ବୁଝଲ? ହୁତମାର ପଛା ପଛା ଦୌଡ଼ିଲ, ଇହାଦେ ପଇସା କମାବାର ଲାଗି ବୋଲିକରି ବୁପରାକେ 500 ଟଙ୍କା ଘିନ୍ ଚିହ୍ନେଇ ନଉଛ। ଏ ପିଲେ, ପିଲାମାନେ ବୋ। ଗୋପ ଛାଡ଼ି କଲା କାହ୍ନୁ ଚାଲି ଯାଇଛି, ସିନ୍ଦୁର ପିନ୍ଧିଲେ ରାଧା ହାତ ଥରୁଛି। ଗୋପ ଛାଡ଼ି କଲା କାହ୍ନୁ ଚାଲି ଯାଇଛି, ସିନ୍ଦୁର ପିନ୍ଧିଲେ ହାତ ଥରୁଛି। ସୁହାଗ ସିନ୍ଦୁରେ କାହ୍ନୁ ଦିଶି ଯାଇଛି, ସିନ୍ଦୁର ନାଉଛି ରାଧା, ଆଇନା ଦେଖି ରାଧା, ଆଇନା ଦେଖି। ସିନ୍ଦୁର ନାଉଛି ରାଧା, ଆଇନା ଦେଖି ରାଧା, ଆଇନା ଦେଖି। ସିନ୍ଦୁର ନାଉଛି ରାଧା, ଆଇନା ଦେଖି ରାଧା, ଆଇନା ଦେଖି। ବାବୁରେ। ହଁ। ହଁ, ବହୁତ କଥା କହୁଥିଲେ, କିନ୍ତୁ କଥା କମ୍। ହଁ। ଲାଗୁଛି ଯେମିତି କାହ୍ନୁ ଡାକୁଛି ବାହୁ ମେଲି। ଆସ ଗୋ, ଆସ ଗୋ ରାଇ, କୁଞ୍ଜକୁ ସଜେଇ ହୋଇ। ଲାଗୁଛି ଯେମିତି କାହ୍ନୁ ଡାକୁଛି ବାହୁ ମେଲି। ଆସ ଗୋ, ଆସ ଗୋ ରାଇ, କୁଞ୍ଜକୁ ସଜେଇ ହୋଇ। ଲାଗୁଛି ଯେମିତି କାହ୍ନୁ ଡାକୁଛି ବାହୁ ମେଲି। ଆସ ଗୋ, ଆସ ଗୋ ରାଇ, କୁଞ୍ଜକୁ ସଜେଇ ହୋଇ। ଲାଗୁଛି ଯେମିତି କାହ୍ନୁ ଡାକୁଛି ବାହୁ ମେଲି। ଆସ ଗୋ, ଆସ ଗୋ ରାଇ, କୁଞ୍ଜକୁ ସଜେଇ ହୋଇ। କଦମ୍ବ ଫୁଟିଛି, ବାସ ଝରି ଯାଉଛି, ଚାନ୍ଦିନୀ ଝରୁଛି, ସଞ୍ଜ ସରି ଯାଉଛି। କେମିତି ରାଇ ଗୋ ରହିପାର ଏକାକୀ? ସିନ୍ଦୁର ନାଉଛି ରାଧା, ଆଇନା ଦେଖି ରାଧା, ଆଇନା ଦେଖି। ସିନ୍ଦୁର ନାଉଛି ରାଧା, ଆଇନା ଦେଖି ରାଧା, ଆଇନା ଦେଖି। ସିନ୍ଦୁର ନାଉଛି ରାଧା, ଆଇନା ଦେଖି ରାଧା, ଆଇନା ଦେଖି। ଓ ମୋର ଭାଇ ମିଥୁନ, ହଁ। କେତେ ପଢ଼ିଛ? ଇଂଲିଶ କହୁଛ ତମେ ବହୁତ। ହଁ। ବିଏ ଏମଏ କରିଥିବ ନି କେଁ? ହଁ। ମହା ମୁସ୍କିଲ ଇଂଲିଶ କହୁଛ ତୁମେ। ହଁ। ଆରେ ଭାଇ, ହଁ। ଇ ଦୁନିଆରେ କେନ୍ସିଟା ଆଜ୍ଞା ଅସମ୍ଭବ ନୁହେସେ। ହଁ। ସବୁ ଜିନିଷ ଆମର ମନୁଷ୍ୟମାନେ ସମ୍ଭବ କରିପାରମା। ସମ୍ଭବ। ତେଣୁକରି ଇଂରାଜୀ କବି ଲେଖିଲେ, ହଁ, ହଁ। Impossible is possible, possible is impossible, ହଁ। Impossible is not in the world, then all are possible. ହଁ। ବାବୁ ଦାଦା, ହଁ। Dog's tail cannot a tad be put in a hole for 100 year. ହଁ। Monkey does not know the taste of coconut ବୋଲା, ତୋର ବାଗିର ମାକଡ଼ କାଣା ଜାନେ ନଡ଼ିଆର ସ୍ୱାଦ? ବେଶ। ନା ବୁଝଲୁ? ହଁ। ମାକଡ଼ ବୋଲେ ବୁଝଲୁ କି ନି? ଆମେ ପହଲା ମାକଡ଼ ହେଇଛୁ, ତାରପରେ ଯେ ମୁନୁଷ ହେଇଛୁ। ହେତେ ହଁ। ତମେ ମୁନୁଷ ନୁହେଁ ହତେ। ହୋ, ହୋ। ମାକଡ଼ ହେଇଛ। ହୋ। ହଁ। ତୁଇ ଯେନ୍ କହେଲୁ ମାକଡ଼ ଜାନେ ନଡ଼ିଆ ସ୍ୱାଦ ବଏଲୁ। ହଁ। ଦେଖ ହୋ ବୋଲଛ। ହେ ତ କାକଣା କହେଲା ଯେ ପହଲା ମୁଇଁ ନା ବୁଝି ହୋ, ମୁଇଁ କାଣା ତମକୁ ଫେର। ମୁଇଁ ବି ଡାଉଟରେ ଥିଲି। ହଁ। ଗାଡ଼ି ଦିଆଲା ବାକି ନା ଭାବବାର ତ ବୋଲଛେ ମୁଇଁ ଫେର, ମୋର ମନେ ମନେ। ଏ ଦେଖ କାମ, possible is possible, possible is no possible, possible ଖାଲି ପସିବୁଲ କେନ୍ତା ମାନେ ଖାଲି ପସିବୁଲ। ଫସି ଯିବୁ ନାଇଁ ଯେନ୍। ଚିନ୍ତା ନା କର। ଅର୍ଘା ପାଠ କରବ କେ? ଏ ବାପା। ଯଦି ବି ପାଠ କରବା, ଏ ହ୍ୱାଟ୍ସଆପରେ ପଠେଇ ନେମି। ବାପା ରେ, ଚିନ୍ତା ନା କର। ବାପା, ତୋର କେନ୍ ୱାର୍ଡ ମାନେ ମତେ ଭଲ ଲାଗ୍ସି କହ ତ? କେନ୍ତା କି? Possible is possible, possible is possible is possible. ହେତେଲେ କହେ କା ବୋଲେ, ଏ ପିଲେ, ପିଲାମାନେ ବୋ। ତମେ କାଏଁଥିର୍ ଲାଗି କହ, ରାଗ ହଉଛ କହ ତ ଦାଦା? କାଏଁଥିର୍ ଲାଗି? ତମେ ଅନପସିବୁଲରେ ଅଛ କେନି? ଅନପସିବୁଲରେ ଅଛ। Unpossible in the possible, possible in the unpossible, possible. ଫସି ଯିବ। ତ ହେବା ଏ ପିଲେ, ରାଗ ଭଟିଆରୀ ଗୁଟେ ଆଠ ତାଲଟେ ହେବା। ଆସ। ଅଭିମାନେ, ଅଭିମାନୀ ଦେଲା ମୁରଲୀ, ଫିଙ୍ଗି ଦେଲା ମୁରଲୀ। ଖାଲି ଡାଇରେକ୍ଟ ଗାଇ ନେଲେ ନାଇଁ ହୁଏ, କ୍ୟାସେଟ ଖାଲି ଉତରେଇ କରି ଦେଲେ ହେବା? ସେଥିରେ ରାଗ ବି ଲାଗବାର କଥା। ବାପା, ଓ ଗୁରୁ, ବାଇ ଚାନ୍ସ କେନ୍ ଧର ଷ୍ଟେଟ୍ ଅଫ୍ ଓଡ଼ିଶା ନିକେ ପଲେଇ ଯାଇଛ ତୁମେ। ହଁ। ଇତାର ନମ୍ବର ତ ଥିବା ତୁମର ନୁ। ହଁ। ଇଂଲିଶ ୱାର୍ଡ ମାନେ ଯଦି କେନ ଯଦି ବାଇ ଚାନ୍ସ ଡାଉଟ ଲାଗଲା, ହଁ। ଇତାକେ ଫୋନ କରବ। ହେନ୍ତା ପସିବୁଲ, ଇମ୍ପସିବୁଲ, ପସିବୁଲ, ସପିସିବୁଲ, ଏନ୍ତା ସକ୍ସେବୁଲ, ସବୁ ବାବଦରେ ବୁଝେଇବ ସମାଜ। ଏଟା ବୁଝା ବୁଝି। ଏ ପିଲେ, ଅଭିମାନ, ଅଭିମାନୀ, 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 ଅଭିମାନୀ। ଭାଇ, ବିଷୟ ତ ଗାଏଲ। ହଏ ବାବୁ। ହଁ। 3 ମାସେ କାଣା ହେସି? ହେଁ? 3 ମାସେ। ହଁ? 3 ମାସେ ଅନଲ ବରଣ ହେବାର କଥା। ହଁ, 3 ମାସେ ଅନଲ ବରଣ ହେବାର କଥା। ପିଣ୍ଡ ସଞ୍ଚରଣ ହେଇଯାଉଛେ। 3 ମାସେ ତୁମର ପିଣ୍ଡ ସଞ୍ଚରଣ ହେଇଯାଉଛେ, ଚିନ୍ତା କର। ହଁ। ଓ ଭାଇ, 3 ମାସେ ପିଣ୍ଡ ସଞ୍ଚରଣ ହେସି। ହଁ। 4 ମାସେ ପିଣ୍ଡ ସଞ୍ଚରଣ ହେସି। 3 ମାସେ ତୁମେ ପିଣ୍ଡ ସଞ୍ଚରଣ କରି ନଉଛ। ବିଷୟ ଯେନ ଗାଏଲେ। ଆଗୋ ପୋଛ ମନରେ ଗୁମାନ କରେ, ଆଗୋ ପୋଛ ନ ବିଚାରି, ମନରେ ଗୁମାନ କରେ। କୀର୍ତ୍ତନ, ଲେସଡ଼ିଆ କୀର୍ତ୍ତନ କାହିଁ କହୁଛ ମିଥୁନ? ହଁ। ଏ ପିଲେ, ପିଲାମାନେ ବୋ, ହଁ। ବୋଲ ଭାଇ ପ୍ରେମ ସେ। ରାଧେ ଶ୍ୟାମ। କୃଷ୍ଣଙ୍କୁ କହେ କାଁ ବୋଲିକରି? କାଁ ବୋଲିକରି? କାଁ ବୋଲିକରି? ହଁ। ବୋଲ ହେ କାଣା ହେଇଗଲା, କାଣା ହେଇଗଲା? ଏନ୍ତା କରି କେତେଟା କହିନେବ ତମର ଚାଲା ପିଲା। ଓ ଗୁରୁ, ତମକୁ ଆର୍ କାଣା କହେମି? ତମେ ଆର୍ ଫେର୍ ସେ ଆଗର ବାଗେ କର୍ମା ବୋଲଛ। ଓ, ଫେର୍ ଏନ୍ତା ସେ ଭିତରେ ଫେର୍ ଛାଡ଼ବେ, ଫେର୍ ଦୁଇ ପଇସା କମାବେ, ହେନ୍ତା କର୍ମା ବୋଲଛ। କାଁ ହେଲା ବୁଝଲ, ତାର ମେଡିସିନ ସେ ଜିନିଷ ଖାଇ ପାରେ। ଡାକ୍ତର ସକାଲେ ବେଲାକେ ରାତି ଦେଇଛେ। ହଁ। ଇ ବେଲାକେ ଖାଇ ପାରେ, ତିନିଟା ଖାଇ ନଉଛେ, ବେଲକଟା ଉଛରେ ନଉଛେ। ହଁ, ହଁ। ଆବୋ ଭାଇ, ମିଥୁନ, ମୁଇଁ ତୋତେ ସପୋର୍ଟ କରସି, ନା ବୁଝଲୁ ଭାଇ? ହେଲେ କାଁ କରବୁ, ହେ ଅହଙ୍କାର ହେଇଯାଏସି। ହଁ। ହେ ଲୁକି ଲୁକି ଦହି ଖାଉଥିଲୁ ରେ, ମଜା ମାରୁଥିଲୁ, ମଜା ମାରୁଥିଲୁ। ଲୁକି ଲୁକି ଦହି ଖାଉଥିଲୁ ଯେ, ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ କାହାର କଥା ମାନି ଗୋପ ଛାଡ଼ି ଚାଲିଗଲା। ଯେତେ ସୋର କଲେ, ଡାକ ଦେଲେ, ଆମର କଥା ଭୁଲିଗଲା। କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? କାଣା ହୋଇଗଲା କହ୍ନେଇକେ, କାଣା ହୋଇଗଲା? ଲା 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 ଲା। ଲୁକି ଲୁକି ଦହି ଖାଉଥିଲୁ। ଲୁକି ଲୁକି ଦହି ଖାଉଥିଲୁ ରେ, ମଜା ମାରୁଥିଲୁ, ମଜା ମାରୁଥିଲୁ। ଟହରା ଦେଇ ହସି ଦେଉଥିଲୁ, ହସି ଦେଉଥିଲୁ। ଜବାନ। କାଣା ହେ? କାଣା ହୋଇଗଲା କହ୍ନେଇକେ, କାଣା ହେଇଗଲା? କାଣା ହୋଇଗଲା କହ୍ନେଇକେ, କାଣା ହୋଇଗଲା? କାଣା ହୋଇଗଲା କହ୍ନେଇକେ, କାଣା ହୋଇଗଲା? କାଣା ହୋଇଗଲା କହ୍ନେଇକେ, କାଣା ହେଇଗଲା? କୃଷ୍ଣ ଯେତେବେଲେ ଗୋପପୁରରେ ଥିଲେ, ହଁ। ବାବେ, ସବୁ ସଖାମାନେ ତାଙ୍କର ସାଙ୍ଗେ ସାଙ୍ଗ ହଉଥିଲେ। ହଁ। ତ କୃଷ୍ଣଙ୍କୁ ଝୁରୁଛନ୍। ବେଶ, ବେଶ। ରାଧା ବି ଝୁରୁଛନ୍। ବେଶ। କିନ୍ତୁ ଗୁଟେ କଷ୍ଟ ଅଛେ ରେ ବାବୁ। ହଁ। କେନ୍ତା କହ ତ? କେନ୍ତା? ଏ କେଡ଼େ ଲାଡ଼େ ଗେଲେ ହସି ଖେଲୁଥିଲା କହ୍ନେଇ ରେ କହ୍ନେଇ। ଗୋପପୁର ସାରା ଦେଲା ରେ କହ୍ନେଇ। କାଣା ହେ? କାଣା ହେଇଗଲା କହ୍ନେଇ, କାଣା ହେଇଗଲା? କାଣା ହୋଇଗଲା କହ୍ନେଇ, କାଣା ହେଇଗଲା? କାଣା ହେଇଗଲା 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 କହ୍ନେଇ, କାଣା ହେଇଗଲା? ମହା ମୁସ୍କିଲ ଦେଖୁଛ। ଆଜକା ଚାରଟା ପିଲା କେନ୍ତା, ହେ ଅମାପତ୍ରାର ପିଲା ଚାରଟା, ହେ, ହଁ। ପିଲା ଚାରଟା। ଏକଲା ଥିଲା, ତୁମେ ଏକଲା ଥିଲା କାଣା କରବ? ହଁ। ଏକଲାଟା ଭେକଲା। ବାସ୍। କାଁ କରି ପାରବ ତୁମେ ଏକଲା ଥିଲେ? ହଁ, ହଁ। ମୋର ଗୁରୁ ଖାଲି ହଉଛନ୍ ଯେ ବଡ଼ ଗୁରୁ, ତୁମେ ହଉଥିବ ସବୁଦିନ। ହଁ, ହଁ। ଆସବା? ହଁ। ଗୁଟେ ଭିଗୁ ଚିନ୍ତାଟେ ଆବା। ହଁ। କେନ୍ତା ପ୍ରକାରେ? କେନ୍ତା? ଏକ। ଓ। ହେ। ମାଧବ। ହେ ମାଧବ, ମାଧବ। ହା କୃଷ୍ଣ ବୋଲି ଯାଉ ଜୀବ। ହା କୃଷ୍ଣ ବୋଲି ଯାଉ। ରାଧେ ରାଧେ। ହେ ମାଧବ। ହା କୃଷ୍ଣ ବୋଲି ଯାଉ ଜୀବ। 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 ହା କୃଷ୍ଣ ବୋଲି ଜୀବ। ଦେଖ, ଆମର ଖେଲାଡ଼ିଟେ ଆଇଲେ। ଇଟା ହଉଛେ ଆମର ଖେଲାଡ଼ି, ଆଘର ଖେଲାଡ଼ି। ଚିହ୍ନିଛ? ଇଟା ହଉଛନ୍ ଖେଲାଡ଼ି। ନା ବୁଝଲ? ଜାନିଛ? ନା ଜାନି ବୋଲଛ କେନ୍ତା? ମୁଇଁ ନା ଜାନି ବୋଲଛ। ଜାନିଛ ବୋଲ। ମୁଇଁ ନା ଜାନି ବୋଲଛ ନାଇଁ ତ। ଜାନିଛ? ହଁ, ହଁ, ହଁ। କାଲକେ ଫେର ପଠମା। ହଁ। ଏ ମୋର୍ ସୁନା ଭାଇ, ଦୁଗୁଣା ନା ହୁଅନ୍ତା ଆସି କୀର୍ତ୍ତନ। ଏ ପିଲେ। ଓ। ଜନମ ଜୀବନ। କୃଷ୍ଣ ବୋଲି କୃଷ୍ଣ ବୋଲି ଯାଉ ଜୀବ। କୃଷ୍ଣ ବୋଲି ଯାଉ ଜୀବ। କୃଷ୍ଣ ବୋଲି ଯାଉ ଜୀବ। କୃଷ୍ଣ ବୋଲି ଯାଉ ଜୀବ। ସୁନା ରୂପା, ସୁନା ବାରି ହେବା, ରୂପା ବାରି ହେବା। ହଁ।